อานุพยากรจะยาวนะโมอะระหะโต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 အဲ့ပြန်စုကြည့်ရတဲ့အခါမှာဆန္ဒမစောပါနဲ့တရှိအချိန်ထဲအောင်သောအချိန်မရှိပါဘူးသိကြတဲ့ပြစ္ဆုတ်ပံအချိန်ဒီတန်ဖို့အကြည့်ဆုံးမှာအနာဂတ်ကိုတခေါက်ဆိုပါဦးသိထားပါအခုခွန်ကြီးတို့၎င်းတွင်တွေးတဲ့အတွေ့ဟာခွန်ကြီးတို့ရဲ့အနာဂတ်ကိုတည်ဆောက်နေတာပါလို့ယုံကြည်စေခြင်းနဲ့အနာဂတ်ကိုအကုန်တာဝန်ယူတယ်လို့ဆိုထားတာနော်ဒီချိန်မှာဘုရားရှင်ကိုယ်တော်မြတ်ကြီးကိုမနှောထိရအောင်ဖော်ပြီးတော့တရှိခြင်းရှာဘုရားကဲ့သို့ဝန္ဒကြည်ရတဲ့စိတ်ပီတိအပြည့်နဲ့နှလုံးသွင်းပူဇော်လိုက်ရင်တဲ့ဘုရားရှင်ရဲ့ကျေးဇူးကိုဟာအစိမ်နေရလို့ခေါ်တယ်။အိကကြံရင်းကမစွမ်းနိုင်အောင်ကြည့်ကြတဲ့ခုံးဖြစ်သောကြောင့်အနာကအကျိုးပေးတဲ့အခါမှာမှန်းဆမရတဲ့အကျိုးတရားတွေရမှာလို့ယုံကြည်မှုအပြည့်ရှိရမယ်လို့မှတ်ထားနော်။ဒါထဲထဲကမောဒတဂါထာပါဠိအနဲ့အစအဆုံးကာလအတွင်းမှန်ထားမလဲပါစေနဲ့ရှိသန္တာဆိုတဲ့ပုံလေးတခြားအာယုန်လေးကျွန်တော်တင်တယ်မရောပါစေနဲ့လို့ပုဂ္ဂိုလ်သတိထားလိုက်မယ်နော်ပူဇော်ရအောင်အရဟတောတထောင်ငါယကိလေသာလူမာကေဝေတသိမောဟု၏မကမှုပြာဟုစိတ်ဝေယနိုင်ပြီယူရောမမှုမမှုအိတ်တော်ကမေတဏ္ဍီတော်မမှုတဲ့ဖြင့်ဓမ္မနဲ့လူသုံးလုံးဤကုသိုလ်ထူးကိုခံယူတော်မူတဲ့ကာမိတ္တတော်ဓမ္မတံဘုရားသစ္စာဒီပါမြေတရားThank you.
ารู้เสพมีเดียวเนาะจันดาลุทัยยาบ้าแต่เรียกเอาชาดาดูไหนจะมันคือเปล่าทัยยาเนาะเราใช้เจตนาดาพอไรเปล่าเนาะก็ชื่อเงี้ยนะเป็นเด็กๆพยายามเงี้ยจะถ้าเราตื่นเงี้ยบีบีเนาะอีมงเลชาพยายามเงี้ยพอเจเนี่ยมาเงี้ยมาลายกันพอเลยจะได้ชีเนาะเงี้ยมาลายกันเอาได้ได้เดี๋ยวมโนทั้งกาบุญที่ชื่อการบ่อได้ขามาทุเรียนด้วยมาละใช่มาอมองพ้องเลยเดี๋ยวช่วยเองเล่นแต่ญาณลาดีล่ะถ้าเพียงอำนาจเชื่อชาบาลเล่นสิ่งเดิมยันดีเลยการยกบาลปุ๊กินดาวุกามาวุกโอ้ยนะโอเคเนาะแต่ทีนี้พยายามเชื่อก่อนเลยเนี่ยจีอาเนี่ยจีมาเลยเนี่ยหน่อยเนี่ยพุทธมาพระเดชปัญญาเต็มไปเกล้าปุ๊กเนาะเอ็บยิ่งเพียงเนี่ยกินดาตันดียันดีเลยช่วยเองเนี่ยการสาเล่ามาไปพอหัวนะตอนนั้นเสียนิรคนาวาจานาได้ชีได้ปนเอกันยามาเด็กหาพยาชนะเสียบีรอกูตัวอักบุคเวทาดีเดไปเนี่ยบ้านเนี่ยตอนที่เราไม่ได้เบากิเลสตาสุรากะเสียมีมากะอวิชชาอุสุธาเผาสุราเลยอวิชชาแบบยันตัวจะหัวต้องมาเป็นยี่บ้าพุทธมามากิเลสตาวะตุมะจิไดโดอวิชชาเยตัณหาเยยังเปรบกิเลสตาวะตุมะบาระเลอวิชชาเยตัณหาเยอวิชชาคือสิ่งมาเช่นเนี่ยอดินลาอมองลาอมองลาเนี่ยปุจจาก็อภิทุเรขามานอกสิ่งก็อะเราตะกันสุเปตโดอมองธรรมะนี้ตัตวะอกองแท้แล้วเทมะดาวล่ะအတက်ကဒိဋ္ဌိဆိုတာသူ့အောင်မှာပဲရှိတာပေါ့။ဟုတ်ပါလား။ခန္ဓာငါးဖြစ်ပြပေါ်သေးလားပေါ်တော့ပါ။ဟုတ်ကဲ့နော်။အဲအမောင်ဖုံးတဲ့တန်နဲ့ဖြစ်ပြမပေါ်ရင်ဒီအဆက်မပြတ်ရင်တဲ့ဆက်သွားတာပေါ့။အာယုံကန့်ကြီးတာချုပ်ဆက်တာကိုအမြင်ပြီးတော့တဏှာလို့ပြီးတာတဏှာဆက်စကားတော့တကယ်ရှိလား။စိတ်အမြင်မှအဆင့်ကိုသမုဒ္ဒါလို့မှတ်ရမယ်။ဟုတ်ပါလား။ဘာလဲအာယုံဟာတည်းရင်နဲ့ယုံနာပေါင်းတော်ပြီးအတိတ်တည်းပေါ်ပြီးအဆုံးတတ်တာဖြစ်ပါရဲ့တဲ့အမောင်ဖုံးတဲ့လူတတ်သွားတယ်ပြီးဆက်နေတာပြောတာတဲ့တော့ပေါ့လားအကံအကြောင်းကိုသွားမယ်နော်ဒီကံမြောက်ပုံကိုဖုံးပြီးတော့ပုံပုံနဲ့နားလည်သွားရင်ဥဒ္ဒောက်ကိုဖွဲရပါပြီဒီတဏှာသဘောတရားကိုဖုံးပြီးတော့နားလည်မှဉာဏ်ကိုပူနားလည်မှတဏှာမရှိရင်လည်းနိဗ္ဗာန်ခေါ်တာမနဲ့သိပြီးပြီနော်တော့တဏှာရဲ့အတိုင်းတာကသမ္မတဘာလို့သမ္မတလည်းမသိရင်ကျင့်လို့ပြပါမလားဟုတ်တယ်တဏှာကိုမြတ်စွာဘုရားဘုံသိထားတာလူကျင်နာဒေါဘတဏှာလူကျင်နာပြောင်းကျင်နာပြင်နာတဏှာလို့သူထင်တာပေါ့မထိုင်နေရင်လည်းညောင်းလာတယ်ပကံသန်းနေပြင်တော့မယ်ဆိုရင်တဏှာပဲလို့ပြောတာပေါ့နော်အမြဲမပြောမနဲ့အေးနေတဏှာမယူထင်တတ်ကြတယ်ဒါနဲ့နော်အဲ့ဒါဘုန်းကြီးကသာတင်ကစားရလိုက်တာအေးချမ်းပေါ်ပါတော့ပြောင်းကြမလို့အကြိုင်းနေနိုင်တယ်ဆိုရင်တဏှာမရှိဘူးသောင်းရောင်ထင်တတ်တယ်ဟုတ်ကဲ့နော်အဲ့မတင်ကစားကဗမာရတယ်ဆိုတော့မင်းကဆိုဘုရားကြီးဟောတဲ့တိမိယဇ္ဇမသွားပေါ်တာတိမိယဇ္ဇနော်တိမိမင်းသားကရေဝံပိုက်ရွယ်လေးမှာတဲ့ဘဝပြန်မြင်တဲ့ဇာတိသရဉာဏ်ရှိတယ်ဇာတိသရဉာဏ်ရှိတာနော်အဖေရှင်မြင်းကြီးကဒီကပိုက်ထားပြီးတော့အတရားခံနေကိုအမိန့်ချနေတာမဘလို့တက်စီတက်စီတက်စီနဲ့ပုံပေါ်ပြီးတော့ပြောနေတာနားထောင်နေနဲ့တရားအထက်တခါတိရတိဒီတိပြအောင်မှာပေါ့နော်ထားတဲ့အချိန်ပြက်လက်ကလေးနေနဲ့ဟိုးတဲ့ဒီတိုင်းပြည်မှာနှစ်ပေါင်း30ဘင်းတို့တုန်းကအဲ့လိုပဲအမိန့်ချခဲ့တာတဲ့ဘာပြတွေးတဲ့အခါမှာတတ်တယ်ပုဂ္ဂိုလ်ထင်ပြီးတော့အဲ့ပုဂ္ဂိုလ်အပြစ်လို့နားနေပြီးတော့တပ်ဖို့ဒီပုံစံဖို့နှလုံးသွင်းလိုက်ရင်တတိမကင်းဘူးလားဟုတ်တယ်အဲ့တတိကဒုက္ခရတာလေအဲ့ကံတတိအရှိန်ကြောင့်တဲ့သူကနှစ်ပေါင်း30တုတ်ခဲ့တဲ့အားကြောင့်ငရဲမှာနှစ်ဆက်တော့ခံခဲ့ရတယ်နှစ်ဆက်တော့မှတ်မိနေတယ်
ไม่ยากจะโดนอะไรกู้ตัวชีทักบารุนได้เพียงเดียวได้พยายามจะพยายามดันลายเพียงเดียวที่ได้มีวันนี้เนื้อเส้นลูกแค่เด็กทางข้างไม่ทารว่าพยายามรู้ว่ามาจับตัวเพียวเลยเว้ยอ๋อตัวตาตาไม่เองอายุนี้วิกฤตวิลาปพยายามรู้เยอะเลยอู้เด็กชาวเยอะเขาเลยจะปาร์ลาเลยเชื่อมโยงถูกแล้วอากุตัวมาจับเพื่อนเด็กเรื่องว่าละอะไรมาที่จะสอนเด็กมีอะวัดคู่อะไม่ดอกเงินหรออ่าเด็กนี่แหละเมื่อฟังแล้วไปเมื่อนี้เด็กอาสุยพยายามรู้ว่าอู้เด็กอาอย่างสาวเด็กไอ้ต้นแรกไม่ใช่เราแล้วเขาเด็กสมเด็จจะชั่งเลยเด็กไปมาเล่าซาซามงโง่อันดามาเถอะคุณเราเป็นยังแก้ไขอยู่อ่ะอาอามยาลาบาลาบอเราก็สร้างท่าสุดมาเล่าซาซาโง่แม่ใจเนี่ยนี่นั่นเสียเนี่ยนี่เสียดาวตัวมีมีนี่รู้อ่ะอุติรามาโดเมสุมงโง่เราเจ้าด่าเนาะเสี่ยวเจ้าด่าที่นั่นเราไปกันเนี่ยว่าละเนาะอเมียคู่คู่วิทยาเลยอันนั้นเนี่ยดูสันดาห์มาบ่าวถ้าชนเนตตาดินิมิตุสันตาตาดูรูปย่อจารุเนาะตลอดขันธ์ห้าชาบาลเนี่ยแล้วก็เช่นมีเลชอบีด้วยได้สิหรือรู้ว่าอะไรปะเนาะเรามีพยายามแก้มาได้แค่ตาเล่มวยด้วยรูปย่อสุดดาวรูปย่อท่าเลยแก่ตุนตาดิวไปเห็นเพื่อนเนี่ยคนนั้นเนี่ยไปมีอะไรชอบกันคนนี้เยอะเพื่อนเนี่ยไปเห็นเพื่อนเนี่ยอัดดอกมาเสมอดินท่าแต่งานเล่เล่ไปเห็นเพื่อนเนี่ยปูโดราอเมียนักท่องบอกเนาะอ่านเลยเริ่มไม่ใช่เนี่ยดูท้องน้องอีเนี่ยอาอีหลุดลงเลยนะพี่คนอีหลุดพี่ว่าป่วยเดียร์แต่พี่คนนี้พี่ได้ขยันเก็บได้ผู้รู้เนี่ยแต่ถ้าดูอะไรดูถือว่าอเมียไม่กวนเลยตัวละบ่เนาะแต่ในเดือนนี้พี่ว่าเมืองไรที่เดินทางดีกว่าจะเท่าอุ้งสองตัวเลยตาอย่างนี้ดอมเชื่อแม่เนี่ยเอายอกว่าเลยแต่เราวิบ่เนาะไอ้ยาเนาะแต่ถ้าดูเป็นดูละบ่เป็นแนวพิจารณาดูละบ่ไอ้เฉยจะมาลองหน่อยอยากคุยยาล้อมาแต่เด็กก็สั่นแดงจีเลยลูกชายจีเลยเราจะทายไปช่วยไปเลยแต่ยามีอาสาอุตส่าห์จะลาบีเลยดีเลยไอ้บีล้อมาตลอดไปวันนี้มาจะทายก็ประคองตาปุ๊บเลยประตูเด็ดไม่รู้อะไรเลยสุดละเบี้ยตาอ้าอายไม่หมดรู้ลูกชายเลยมอจีก็ไม่มีบุญเพี้ยนเลยยองเปียงเปียงหนาวจะทายตัวจีมาอ๋อเส้นตาไปดูทายก็รอไอ้มาเดี๋ยวอยู่ห้องไรด้าอ้อแต่อ้อเช่นด้านข้าพเจ้าด้านเนี่ยด้านอันดอบเนาะไอ้มาเขมุ่ยเยี่ยมมาอยู่พิจารณาเจ้าเนี่ยแบบกงป่าละที่มีแต่แบบกงป่าละเนาะไอ้มาเดี๋ยวอยู่ห้องตาวิกาห้องยันได้ต้องโดนแม่สุดหรอคุณได้โดนมาบ่เอาผู้เดินยามโบอยู่โอ้ใครไหนทำเนาะอาจจะใช้แม่กุญญ์เนี่ยยันได้พิจารณาบ่เจ้าเนี่ยได้ปีว่าบ่เนาะแต่เราเวรอ่ะเราเบียดจะอเมริกาพยานไล่ผู้ละเราสิ้นเนื้อละไล่ละเราล่าเราจ่าเลยตัวพ่อชีเด่นเนาะไอ้มาเราหนอสิยาวตัวพยานยันเราละเรามันเนี่ยทั้งยันปีละถ้ามีมาไทยนะคือว่าตัวนี้มีมาไทยไหมเข้มมาไทยมึงเลยยันได้วันเดียวไอ้ปีละถ้าอยู่ไอ้ขันเราอาดูซ่าเลยซ่าไอ้ขันนะแต่พี่เบียดลีบเปลี่ยวท่าละโอ้จานี่เนี่ยเปลี่ยวท่าพามาซ้ำมาเปล่าเราหนอเมียไอเราเอ็กันเนาะพามาเนี่ยยาเราป่าซ้ำไม่ช่วยเนี่ยดาวซ้ำเนี่ยสิวะใส่มากรองไว้เนี่ยมาป่าเนี่ยช่วยยานีพยานได้เปล่างูจ้าละไอเราเสียแค่มาลาบ่เนาะนักท่องไปได้แบบยานลาบุกเปล่าลาบ่อาเพียเนี่ยตาสกัดเสร็จทุเรศขันมาอาเพียเพียเมียนรูปูรุกำมังงาบ้านเนี่ยมียาลาเว้ยได้เลยนักสมบิบยาเลยสุดเลยที่มาชี้ได้เบียร์บิบยาเลยว่าอาเมียดิฉันได้เบียร์นี่ขอเบี้ยวเอาไปก็อาเตนเช่นบิดาลองรับเกิดทำไมเราอีเลยเตมะขันนาคุยเดบรุ่นละอาดารุ่นเตจ้ามาเลยนี่เลยพัลลุพงเลยเตเลกงทางยามาเลยตอนนี้ก็ตาเปลี่ยนแทนนะแต่เราลองนอหอละอากองนออาเพียงตัวเบาตัวละอาเมียได้ยังนะอาเมียอะไรต่างกุญแจมาบนตัวเตียเรนายเนี่ยแกยันได้ว่าจะทำไหมสมมติจะจ่าว่าเลยจ่าตายไปได้ทำมาแกก็วุ้นเชี่ยวเชี่ยวบุกสร้างถุนมองจนนี่ขาดตัวละไปแต่ไหนบีลงไหมอ้าวเสียจะได้ว่าจ่าละจ่านาสุลุเอ็มนาเยสเวเดปุกเพ่งเวเดปุกตลอดไปจ่านาละเนาะแล้วก็วุ้นว่าจ่าละว่าแต่เพื่อใจมีอะ
ရတဲ့တိုင်ပြည်ကြ။အော်တယောက်မှမရှိပါလား။ဘန္နာတွေသွားသိမ့်မယ်ဆိုလာကြတာ။ဒါတော့ဟာဆိုင်နေရာလေးပဲအံ့ဩစရာတကားမပြူတန်းလန်းထားပစ်ခဲ့တာ။ဖဲအိမ်မှာတကားမပိတ်ဘူးတဲ့။ဒါလိစ္ဆာတော်ပြေးလိုက်သေးတယ်။ဘယ်မှာရတနာမြုပ်ထားတာ၊အိုးမြုပ်ထားတာရှိတယ်။တူးယူပါဘယ်မှာယူမှန်းတဲ့အကုန်လုံးဒီတိုင်းပဲဖြတ်ဖို့လိစ္ဆာပြေးတန်းလန်းထားပစ်ခဲ့တာ။ဆိုတော့အဲ့လောက်လွယ်တော့လည်းပဲဟိုဘရင်ကအကြောင်းရှိနေမယ်။ခိုင်မြန်းခိုင်လာဆိုမယူရဲဘူး။ယူကမယူရဲတာလွယ်တော့လည်းပဲအဲ့နဲ့လက်ကြံဗိညာလေးတွေရှောက်ပြီးတော့ခေါ်မိတယ်ပြီးတော့မှဟုတ်တယ်တဲ့အဲ့ပဲသွားတာတဲ့တော့ထွက်သွားတယ်ဆိုမှလိုက်သွားတာပေါ့နော်လမ်းနေမယ်အလောင်းတော်ကကောင်းငင်ရနေပြီးတော့ဇန်နဲ့တရားဟောတာသဘောတည်းပေါက်ပြီးတော့သူလည်းရသေးဝင်ကြတာအတိုင်းပြီးတော့ဝင်ကြတာဘယ်လိုပြောလဲခုနှစ်ပြီးတော့မင်းနေတဲ့အဲ့ပြီးခုနှစ်ခုပေါ့နော်ရတဲ့တော်ကြီးဖြစ်သွားတာဘယ်လောက်ရှိသည်ဒီဥစ္စာကိုစွန့်လဲဆိုရင်ရွှေရင်းငါးတွေကအဲ့မတဲခင်းကိုခင်းထားကြတာဘွက်ရှိကိုခင်းတာလက်ဘာမှမလို့ခြင်းတော့ဘယ်နဲ့အာထုတ်တာနော်အဲပြောချင်တာအလောင်းတော်ပြောချင်တာဒါတော့အများပြတဲ့ယတိတွေတဲ့တပါးတော့ယတိရအတွဲပုံလေးပေါ်လာမှာကာမုံအာယုနပတ္တာနန်းတော်လှလာသေးသေးမိဖုရားတွေလှလာဆက်သဖြင့်တဲ့အတွဲမှားလေးကိုပေါ်ရင်တောင်သိတယ်တဲ့ဒါချက်ချင်းပဲကောင်းငင်ကတင်းတင်းခွေရနေတဲ့ငင်းငင်းတတာဆုံးပါတယ်။ဘာမှကိုမလို့ကျန်တာ။ဟုတ်ပေါ့လား။ပေါ်ပါလာမှပတ်ထားမှကောင်းငင်ပြန်နေဆိုတာအေးလုံးအာကြီးလို့။အေးတက်ကစိတ်နှကုန်တသားတဲ့ဖြစ်လို့ဒီကုန်လုံးပြေးမှကောင်းငင်ပြန်လို့ရတာ။နားလာကျင်တာရှိပါမလား။ဟုတ်တယ်။အဒီခေတ်အခေါ်ဆိုရင်တော့မြညာဝေဒနာမရှိဘူးပြမှာပေါ့။ဟုတ်ရလား။စဉ်းစားနော်။ဒါမှလို့အဲ့အရှင်မြတ်ကတည်တဲ့ခါကျတော့ဟာမြမဇာတိဖြစ်တယ်အဖြစ်တာလဲတမင်းစဉ်းစားပါတဏှာဥပါဒံကံမရှိမနဲ့ဇာတိဖြစ်ပါမလားတွေးနော်တွေးနော်နန်းတော်လည်းပုံမပေါ်ဘူးမိပြားလည်းပုံမပေါ်ဘာမှကိုမလို့ရှင်မဲနဲ့တင်းတင်းတရားနဲ့ရှင်ပြီးတော့ဟာလုံးအေးလုံးကိုကောင်းငင်ပြန်တဲ့ပုဂ္ဂိုလ်ကြီးတဏှာရှိတယ်လို့ဆိုဆိုရမှာပဲတဏှာမရှိရင်ဇာတိဖြစ်ပါမလားတရားတွေးနော်သူတရားနယ်ဖာအကြိုင်းနရတ်လို့ဖာစဉ်းစားကြည့်တော့ဩပြီးရင်တော့ဘာမှမမလို့ကျင်တာကြီးကိုညောင်းတာကျင်တာလည်းမရှိဘူးအေးချမ်းလို့မြေကြီးမှမထိတာကြီးဘာပေါ့လဲကြောင်းကျင်တာလည်းမရှိဘူးအေးပြီးတော့ပေါ်ပါပြီးတော့ချမ်းသာနေတဲ့ပုဂ္ဂိုလ်ကဲအဲ့လိုဆိုရင်နိဗ္ဗာန်လို့ပြောလို့ရပါမလားဟုတ်နိဗ္ဗာန်တကယ်ရရင်ဇာတိပဲလာမလဲ။ဒါတဏှာရှိကိုရှိတယ်လို့ဆိုဆိုရမှာပေါ့။သာပေါ့လား။မတရားထိုင်ရင်လည်းအေးလို့ပေါ့သွားလို့တဏှာမရှိဘူး။ဝိညာဉ်ဆုံးပြီလို့ထင်ရင်မှန်မလားမှားမလား။သာပေါ့လား။ဒါသာပြောက်တော့အေးပြီးပေါ့သွားတယ်။မှန်မလားမလို့ကျင်တော့ဘူးဆိုတော့အဲ့အတိုင်းဒါလောက်နဲ့တဏှာမရှိလို့ဆိုဆိုရင်တဏှာမရှိဘူးထင်လို့ရှိရင်မှန်မလားမှားမလား။ဟုတ်တယ်ခုနအလောင်းတော်ကြည့်တည်တာလေနော်ဘာမှကိုမလို့ကျင်တာအတွေ့အေးနေနေမှိုင်းတော့တည်တဲ့ပုဂ္ဂိုလ်အေးလို့ပေါ်ပါပြီးတော့နေတဲ့ပုဂ္ဂိုလ်ဟုတ်ပါလားအဲ့ဒါတော့တဏှာရှိလို့ဇာတိဖြစ်တာပေါ့အတဏှာဘယ်တိုင်းကတဏှာမလဲစဉ်းစားကြပေါ့ဒီမှာနော်အလောင်းတော်ကမှတ်ထားပါစိတ်ကဲ့အကျင့်မရင်နိုင်ဘူးစိတ်ကဲ့အကျင့်ပါလေမင်းနိုင်တယ်လို့ခန္ဓာ၅ပါးလည်းပိုင်းခြားသိပါမလားမသိဘူးဟုတ်ပေါ့လားအရှင်မအောင်သွားရမှာဖြစ်တဲ့ခန္ဓာ၅ပါးကိုအလောင်းတော်လုံးဝမသိပါဘူးဟုတ်ပေါ့လားဒါကကာလမချမ်းမနှောပေါ်တော့လည်းအလောင်းတော်လုံးဝမသိပါဘူးဟုတ်ပေါ့လားဒီအဆက်လည်းအလောင်းတော်မသိခဲ့ဘူးဟုတ်ပေါ့လားဘယ်နဲ့မထင်နဲ့နော်အဲ့အဆက်ပြီးမှတဏှတ်အဆက်ကိုဖြတ်တယ်တဲ့ခေါ်တာဘုရားဖြစ်မှသိတာတဲ့အမြင်ရင်းကြယ်လို့လည်းဆိုညာတော့အလင်းပွဲမှာစိတ်ကျင်ရင်းနိုင်တဲ့ခန္ဓာပိုင်းခြားသည်ပဲစိတ်အစဉ်မှာကကာလမချမ်းမနှောပေါ်တယ်ဒုတိယအတွင်းမှာစိတ်မှာရှင်တဲ့အလင်းမှောင်ကိုပိုင်းခြားပြီးဘုရားဖြစ်မှသိတာတဲ့အဲ့ဒါမှဒီအဆက်ဖြတ်တဲ့တာဘာမောင်ရလားဘုန်းတော်တို့အမတန်ဘုန်းကံကြီးတို့ဒါနားရတာနော်ဘာမောင်ရလားအဲ့ဒါဆရာထံနိမခံမင်းတို့ဒီတရားတွေကိုဘုရားဟောမနာသေးပဲနဲ့ကိုညာနဲ့ကိုသွားအားထုတ်မယ်အနတ်ဆက်တွေ့ပါမလားတဏှာအဆက်ကဖယားညာနဲ့သာတွေ့တာလေ။အဖယားဟောတော်တော်ဘုရားမနှဲလိုက်နေရတာ
นั่นแหละมันเด็ดเดี่ยวเนี่ยเข้าไปแล้วยังไม่เนาะแต่เนี่ยเสสุราดีมาเลยครับสิ่งเมียมันเนี่ยสิ่งเมียมาเสสุราเลยเด็ดเนี่ยสิ่งเมียมันเนี่ยเนี่ยเมียเลี้ยงเนี่ยเอาหมดจับเดี๋ยวมาบ้างชูเส้นชูเส้นมาไปมันดีกว่าพิสุยนาเดียนะยังขนาดถือว่าป้องทะเลปุ๊บว่าพวกมาพ่ายมีเกิดดูยกน้ำมองดองเนี่ยสุดเราเล็กขนาดไหนเดียร์ละพวกพี่มาเกิดที่นี่ยิงนี่จีไอพี่เรามันเหนื่อยละในยามละมายกน้ำมองดองนะดูที่คิดดอกมีลงเรียดเวทาดูดิในมละอาลงมาไม่ใช่เรามันเหนื่อยละไอพี่นี่ลูกได้ไอแบบตีแบบละเดี๋ยวนั่นมันจะมาเลยกูมาลองนะเนาะการละเมชาเมื่อหน้าอมุยากูอมุยาเรบอมันเหนื่อยละไอ้กูมาพ่ายมีดูมันเอามาดันเดียร์หรือบัวรับบ่ไอ้มันนั่นเนี่ยนะการละเมชาพิจารณาไอ้เราจงใจมุชินยาบีแล้วขนาดไหนละแกดูดิอาดูอาพิจารณาไหมเอ้ยบัวเด็กจันทร์บัวเนี่ยอมุยาฮะแต่ดาพี่เนี่ยจะฆ่าเจ้าเนี่ยอาจารย์ป้ามาลาโอ้ยอันดามุชิกาดีเอ๊ะบอกเนี่ยอมุยาดีสกังทานุยาละเอญาละแล้วเราติบุตรด้วยป้ามาลาเลยบ้างเขาบอกนะแต่ไม่ได้มาสกังเตรียมพอเนาะยุคเดียวไปชาญาเนี่ยนิยามนะไม่ได้แค่แค่นาตุยาเลยที่แก่จริงอะไรไปติบุตรมันเลยบ้างไม่นอนตะแคงด้วยมาคดีบ้องเปล่าเล็กทัดเดอติอติสาธุราหรือไม่อ่านไหมด้วยแรงการเฉยมกุมเชียวิบากะอจุริยะเพียงเนี่ยอติอติลาภีดาท่านบอกนะนั่นเลยพี่น้องเอาด้านได้เลยสิไอเดียนี่เอาที่อ่ะพยายามจะไปดูอ่ะแบบต้อปองเลยอ่ะนั่นเลยพี่น้องงานถนัดต้อปองเนี่ยลองมาบีก็แล้วเนี่ยมาน้องสิงห์สาธุราพ่อเข้าใจนะเมียน้องเนาะน้องเมียหรืออาเมียเนาะงาฐานะพอปีได้มโนมาด้วยจะมาปองล่ะแต่พอเราทุกอย่างเนี่ยเสร็จเปาะผิดทุบตาเพิ่นดิหอดล่ะทุบได้คันพยาไปได้ปัญญายัดแทบปู่ก็อภิมันถั่วตาบ่หอดล่ะพอได้ตบเนี่ยมามโนพั่วได้พอได้ปองนี้เนี่ยยุคละอมุเตเตเลยปรมาอนุมีเลยพั่วให้เปาะได้อมุเลยป่าบาเลยไม่เมียบ่ไส้ก็เลยอเตเตพั่วล่ะหอดล่ะทำมันรู้ดีจีใจด่าดีจีเลยอายุพ่อเลยด่านเนี่ยด่านเนี่ยพันธุ์ตัวแกแกคนในเนี่ยเอียบลูบงานเละหรือพยานมีเลยแต่การมาส่งเดือดพอมันเดือดละแต่ที่ป้องสัตว์ทารันเนาะแกสุขใจรู้ยาเลยละแต่เราโยนวาละยาทารุยาเลยละอาหารละเด็ดเด็ดละไปไหนชีสเสร็จแล้วไปส่งมาละอะไรอันนี้มันยันนิดเดียวขอเลยพี่พี่เสียมันรู้ตุ๊ดว่ามันกูว่าพี่พี่อันนั้นเป็นพี่พี่เสียรู้ละเราพี่อาวัยอะไรมาติงคาราขวาเนาะช่วงนี้พี่อะไรเขาบอกอะไรอันนี้มันรู้ขอเลยรู้ขอเลยงานฐานะบราจีว่าเส้นได้กันได้ตัดว่าบาละอันนั้นได้กันอ๋อนั่นได้กันอ๋อยาได้กันอ๋อเฮ้ยอีเด็บูเด็บได้กันอ๋อกูมาบอกได้เป็นมาละยังนำมังลุติดาเรียอาลวัตตัดวาบาละแกก็ไม่ใช่มโนพอเนี่ยปงเนี่ยเลยตัดวาเขาแต่ละแกเนี่ยเนี่ยเชื่อถือเชื่อสนาละพิสูจน์นาละอะไรเนี่ยนะบ่ก็ต่ออะไรด้วยได้มาเทนเนี่ยพงศ์ดักด้วยฤทธิ์ก็เลยก็โอ้เลยเอามีดาโอ้โหรายชาวบ้านที่หลายเด็กขามาพงศ์อันย้ายเชียงเบียร์ปารีสตรงนี้เลยเด็กขามาที่ปงนี้มาไปตัวร้อนเนี่ยกูมาเป่าพงเขาบอกนะทำให้พอเราใจนะเราบอกโอ้เอาเยอะอับเช้าเยอะหนาไปเพราะเราปรุงทุกอยู่อ่ะนั่นแหละมาละเพียงเราแล้วไม่อยากเราจะเนี่ยมีมาในยาเราแต่ข้ามันน้อยโบราณเลยไปมันทองแต่แกตุถามพระผู้ชอบอย่างพ่อแก่ละมีคนชอบอย่างพ่อที่อาบอกพ่อได้ปะหรือพ่อท่าเนาะแต่ป้องในตัวมาโอ้อินเทอร์เน็ตพันตัวไปพ่อได้ชิมดีปอมาเราละพ่อเองเนี่ยชื่อแต่ละพิศวงมาละก็ดว่าบาลีลานั่นเลยมีละอะไรเมียมาเราเล่นได้กะอุสองนู้นั่นเลยมีละไอ้มองได้กะเดี๋ยวอุเมศุยอะไรอากองเทนาเป็นนี่ว่าปัญญาตาพอแล้วเนาะ
ဲ့တော့ဒီညမှာတစ်ခါဒုတိယအတွင်းနေရာမှာညံတို့ဝိဇ္ဇာဆိုတာဘုရားလာလဲဆိုတော့တဲ့သရတိတ်ကိုပြောတာကတဲ့သင်္ခါရ50ထဲမှာတဲ့အုပ်စုဘုရားတိုင်းပြပါတသိထဲမှာရှိတာနော်ဘုရားညံတော်ကြီးကသရတိတ်52ပါးကိုပိုင်းခါပြနိုင်တယ်စိတ်တစ်ချက်မှာတော်တော်ပါလာတာစိတ်တစ်ချက်ဆိုရင်သရတိတ်ဘယ်လောက်လဲ52ပါးအလွဲလိုက်ပါလာတာခွဲလို့ကိုမရဘုရားမှသာပိုင်းခါပြတာတဲ့ထောက်တူသောမိယာတူသောအာယုသူသာချုပ်ခြင်းတပေါင်းနေဖြင့်ဟုတ်ပြီအဲနမတ်ဒုတိယအတွေ့အကြံမှာဒီအာယုံကိုထိုက်ပြီးတက်ခန့်ဆုံးဖြတ်တဲ့အခါကျမှဒါလေသင်္ခါရ50ထဲမှာရှိတဲ့အလင်းအမောင်တတ္တိအစွမ်းပြပြီတတ္တိနဲ့ဆိုင်နေတဲ့အမောင်တတ္တိများတဲ့ပုဂ္ဂိုလ်ကအမောင်ကရှိရဥဆောင်တက်လာတယ်တလက်တဲ့ကောဗောတဲ့အမှုရာကိုအကောင်အထည်တတ်တော်လို့သူကအမြင်မှားပါတယ်ဒီလိုက်ပြီးတော့ငါတဲ့ငါမြန်မြန်ငါလည်းငါချင်းငါအိမ်ကိုကန့်ညိသွားလို့ဖြစ်ပြပေါ်သေးလားအဲအဲ့ဒါဆိုလို့လားဟုတ်ပါလားနည်းလည်းပြီနော်အလင်းတက်နေတာကြည့်မယ်ဆိုရင်ကဲတကယ်ကြီးပေါ်တဲ့အမှုရာစကားပြောလားဆုပ်ကင်လို့ရလားတန်တဲ့လို့ဖြစ်မနေဘူးလားတကယ်ဖြစ်တာစိတ်ဆက်မလားပြီးဆုံးတာလားကဲအမြင်မဲနော်အမှောင်လှိုင်းရင်တတ်သွားခြင်းဆက်နေတယ်ဟုတ်လားအလင်းနဲ့လည်းပေါ်လဲပေါ်တက်တာပါသေးလားပြီးဆုံးတဲ့စကားလည်းထွက်မလာဘူးအဆုံးတက်တာတွေ့တယ်မရှင်းဘူးလားအဲဘုရားမိတ်တော်ကိုသိရတာကိုညာနေကိုသိပါမလားအာမီသိပြီပြီနော်အဲ့ဒါအလင်းတက်ကဘယ်လိုပေါ်တာလဲမေးတော့မှတဲ့မိတ်ဆွေကဘယနာနှလုံးသွင်းတဲ့ဟောပါလေဘုရားရှင်ကိုလည်းမြေကြီးကမိတ်ဆွေကောင်းကြီးလို့တတ်မှတ်ပါလို့ကိုယ်တိုင်ဝန်ခံထားတော့အဲ့ဒါအမှန်တရားဟောပေးတဲ့ဘုရားရှင်ဟောတာကိုမျက်စိနဲ့သာအကြောင်းဘုရားသင်ပေးနေတယ်။အဲတစ်ချက်ကနှလုံးသွင်းတဲ့ရင်ပြီးတာပဲ။တို့တော့တဲ့ဒူတိုင်းပေါက်မလားဆိုတော့ပေါက်ဘူး။ဘုရားတွေ့ရပြီလိုက်မဟောဘူးလေ။ဘုရားဟောမယ်ဆိုရင်ဘယ်သူပေါက်မလဲလို့ဘုရားမကြည့်ဘူးလား။ဟုတ်တယ်။ဟောပါရဲ့လား။ဒီပုဂ္ဂိုလ်ဒီအမပေါက်စားဗန်းနဲ့ဆိုင်နေစဉ်ကုသိုလ်အားနဲ့ဆိုင်နေဗန်းနဲ့ဆိုင်တာလေကုသိုလ်ဆိုင်မေတ္တာနဲ့ရှင်တာတော့မေတ္တာဘာမှကုသိုလ်ဖြစ်တော့သူရဲ့ကိုယ်ရဲ့တတ္တဝထင်တော့ကတဲ့အမောင်အောင်မှထင်တော့ကဖတ်သားရတာပြောတယ်ဖတ်သားစိတ်ချမ်းသာစေခြင်းပုဂ္ဂိုလ်နဲ့သူစိတ်အေးချမ်းသာခံစားခြင်းလို့ရှိတာကြီးပေးတာပဲပြောတော့အေးထက်ကလင်းတာပေါ့အေးရင်လဲမလာဘူးလားအေးတော့ခက်ဆက်ပြောင်းနေတယ်အဲ့အားနဲ့ဖြေးနေအကြည့်တရလာပဒိဘုံနေကောင်းလာတယ်အဲ့တော့ဖြူခွေးတဲ့ဝတ်ကိုဆေးဆိုးဆိုးဆိုးလို့ရပြီအဲ့လိုပုံကောင်မျိုးသားဖះရွေးပြီးဟောတာတဲ့ဘာပေါ့လဲစဉ်းစားတော့စဉ်းစားတော့အဲ့တော့မှောင်တဲ့တစ်ခုစုံကြည့်လို့ပြီဟာကြီးကိုဆေးဆိုးမရတဲ့ဖះအချင်းပကုံမခံမဟုတ်ဘာပေါ့လဲနားလိုက်ပြီနော်ဒီသားကြအဲ့တော့အားလုံးကလည်းတောင်းတောင်းညံတဲ့ဒါတွေကိုမနာရပါဘူးကုသိုလ်များလို့နားရတာဘာပေါ့လဲအမီရင်းလို့ပေါ့ဒီနဲ့ခေါ်တာနော်အမီတော့ပါပါကဲခုဘုန်းတော်ကတင်တာကိုပြန်သုံးတတ်ကြည့်ဒီထဲမှာပညာရတရားအများကြီးပါပါပါတယ်တော်များများကဒီခေတ်မှာပွဲရပုဂ္ဂိုလ်တွေများတယ်နော်အဲ့တော့သိစေတဲ့နဲ့ရှင်တဲ့ပညာလည်းပါတယ်နောက်ခန္ဓာပြည့်တဲ့အနတ္တမီလည်းမပါဘူးလားပါတယ်ဟောပါရလားတရားစင်သာစင်သာကြနော်ပြီးရင်တခါအလေးထွန်းတဲ့ပတ်သက်တဲ့ဒီလက်စစ်တဲ့ပတ်သက်တဲ့တယ်လီဖုန်းကြောင်းနဲ့ပတ်သက်တာဒီမပါဘူးလားပါတယ်အများကြီးလိမ့်လာထားတဲ့ပုံကိုယ်လေးဟုတ်ပေါ့လားအေးအခံမရှိနဲ့နားလည်ပါမလားဖះဟောတဲ့ပိဋကလည်းပါတယ်တင်းညူလည်းပါရတယ်ပဋ္ဌာန်းလည်းပါရတယ်ဆရာကြီးဟောတဲ့မြတ်ကိုစုဆောင်းထားတာဟုတ်ပါလားဒါမှမဟုတ်နှုတ်တရားသာတယ်လို့သာတရားဘုံတရားတရားတစ်ခါပုံပုံတရားလို့ဆိုတာပေါ့အဲ့လည်းမလားအကုတ်ကိုဆောက်မတင်တဲ့အားလုံးကတော်တော်အရင်ချင်းရှိလို့နားလဲတာဟုတ်ပါလားအားနေတကယ်နားမလို့ဆိုတော့ဘုရားမယုံခဲ့ဘူးသူပဲနားလည်မတင်တာပေါ့အဲတော်ဒီမှာဟောကြည့်မှလက်အမှန်ဖះဟောမှမသိရတာကျုပ်ဖားဦးရင်တိတ်မများပါဘူး60ကျော်80ဝန်းကျင်ရှိသေးတာပဲတုတ်တက်လို့ကတန်ခါမဟုတ်လို့လောက်လာတာဘာသာမန္တများတော့ပူလောင်တယ်ပေါ့နော်အတင်ကြည့်တယ်ခန္ဓာ၅ပါးကိုလက်ချိုးရတာ
လက်မလေးကိုရုပ်စားလဲတိမတက်တက်စားနော်ဒါဝေဒနာသင်ညာသင်္ကရဝိညာဉ်ခေါ်တာဆိုရင်ဆိုရင်လည်းကြောက်ကြရင်လာရင်ဘုန်းဘုရားပါလက်မလေးပြန်ရှာပဲပြောပါအောင်တညပြောက်တယ်ခန္ဓာ၅ပါးကို၅ရက်တင်တယ်မပြီးဘူးဒီအဆင့်ဝေးရောပဲသဘောရလားအကလမချဆိုပို့တော်နားမလဲသေးတယ်အလင်းအလင်းဆိုပို့တော်ဆုံးပါအောင်ပဲတိမမတိတာကြီးဘူးသဘောရလားကိုယောဂီကတော်တော်လေးအဆင့်မြင့်လို့နားလဲသဘောရလားနားလိုက်ပြီနော်အဲ့တော့မှတ်ထိုက်ပါငါးဌာနပေါ်တာနဲ့မနောပေါ်တာကာလမချာလက်ခံနိုင်လားလက်ခံနိုင်ပြီနော်အဲအမှတ်တခါဒုတိယအတွေ့ဆိုတာလဲမှန်နေပြီအဖြစ်ထုတ်တာသိကြတယ်ညာပြောမယ်နော်ဟုတ်မဟုတ်ယောဂီဘက်မှာလဲဒီကညံပါတာပဲနော်ကြည့်ပါ200အပေါင်း200ညီများချင်းလို့ခွန်ကြီးပြောလိုက်တယ်200အပေါင်း200ညီများချင်းမကြားလိုက်ဘူးလားအဲနောက်ဆက်တဲ့ဘယ်ပုံပေါ်လာလဲเสียบ่ล่ะบ่มีไคมุเนาะน้ามาเตียบาล่ะปากูอตันตัตตะกะปงตระบาล่ะกาลมะชะพอรอ200ขนานปงอปอง200นี่เป็นปงนี่บ่พอล่ะอูล่ะปอปอขึ้นมา400บาล่ะปากูดุติยะด้วยจ้ะมา400พอล่ะนี่เอาล่ะ400พอล่ะหางาหมกูเด้อะไรเนี่ยใส่มาชินะอลิ้นหลุมาဟာပါလေ။ဘာကြောင့်ရထားလဲဆိုတော့ကြောက်မှဆရာသမားတင်တော်နှုံးတင်ထားလို့ပါ။ဟုတ်လား။တခါမှမတင်ဘူးတဲ့ပုဂ္ဂိုလ်တွေလေးရပေါ်ပါမလား။နားလည်ပြီလား။ဒီဘုရားစကားဟောတာတဘာမကြဘူးလား။ဟုတ်တယ်။သမီးသိကြပါတတ္တိကိန်းတာအမှန်ပဲလေ။ရမလား။ကျေးဇူးကောင်းပြီကဲ။အမားတွေတင်ထားမယ်။အဖြေမားတွေထည့်ထားမယ်။အဲ့ကလေးကပု္ပ္ပာပင်အဖြေမှထွက်ပါမလား။ဟုတ်တယ်ငငယ်လေးညမိဘကတစ္ဆာမသိတော့အားကိုယ့်ကိုအားလုံးနာမည်တက်လိုက်တယ်တမီးနာမည်ဘသူတားနာမည်ဘသူတတ်ပါအကောင့်တည်းထင်အောင်တင်လိုက်တယ်ဒါတမီးပိုင်တဲ့အင်ကြီးပိုင်တယ်ပေါ့တားပိုင်တဲ့အင်ကြီးဒါတမီးတို့အင်တားတို့အင်နဲ့အမားတွေမပေးဘူးလားအမားတွေထည့်ထားတာအမောင်းအုပ်စုအဲ့အမြဲမောင်းကိလေသာတက်တည်ခေါ်တယ်ဘယ်လိုခေါ်လဲကိလေသာတက်တည်ထည့်ထားပြီဟုတ်လားပြင်ငါပြင်ငါပြစီငါဥစ္စာထင်အောင်တင်တော့တာပဲကလေးတော်ဘုန်းတို့ထမင်းအစင်းနေဆိုရင်အစ်စ်ပေါ်ရောဝဲကြတာပေါ့သူ့အမေလည်းဝတ်တော့သူ့အမေထင်မကွာမြင်ဘူးတာအိုးအဲဈေးထဲမှာသွားရင်းနဲ့ဈေးရပြင်းတဲ့ဓမ္မကအစင်းတူတဲ့သူကအမေထမင်းဝတ်ထားတယ်ဆိုသူကသဘောကျတိတတ်တယ်တော့တဲ့အဲအဝိဇ္ဇာအမှောင်ဘက်ကဟာကိုချီးတူးကြတာနေအဲ့လိုနဲ့ပဲအမှားတွေထည့်မထားဘူးလားအဲ့ပုံစံလေးပြလဲပြီးတော့ငါမစီငါဥစံနဲ့တွေ့တော့အဖြစ်မှားထွက်တော့မှန်လားမှားလားမှန်ပါဘူး။ဟောပေါ့လားအဲ့လိုနဲ့ပဲသူကကြားပြီလေ။အခုမှဖះရှင်ပို့လို့အဖြစ်မှန်တင်ရတာ။ဟုတ်ပါလား။ကဲအတန်ကြားလို့မနောပေါ်လာလဲပဲအကောင့်ထဲပါလား။အဓိကပြင်မှအသက်ရှူတဲ့ကိုမှဖွဲ့ပြီးလို့လောင်းတဲ့ဓာတ်တဘောတွေအားလည်းပဲတတ်တာပါလား။ကာလမချက်တည်းပေါ်တဲ့မျက်နှာအာမူယာတဲ့အမူယာအားလုံးကတတ်တာဟုတ်လား။ယုံနာမောင်းလုံးသာဆုတ်ကြိမ်လို့ရလားတရားပြောတဲ့အတန်ပါလာသလားတတ်တော်ဟုတ်လို့လားဟုတ်ဘူးလေအဟောင်းလားအတက်တင်လားရှင်းစက်မှလားပြီးဆုံးတာလားအဲ့ဒါဖျားပြီးတဲ့အဖြေမှန်ပေါ့အဲ့ဒါတမတိတိခေါ်တာအမြင်မှန်ခေါ်တာဟောပါပြီလားအဖြေမှန်ရပြီနော်ဘယ်လိုကိုညာလည်းကိုရတာဟုတ်ပါမလားမရနိုင်ဘူးလေအဝေးကြီးပဲအစေးဒီမှာမရင်နိုင်တာဘူးဟောမော်ရလားအဲ့တော့ဒီမှာယုံကြည်မှုအပြည့်အဝနဲ့လက်ခံရမှာပေါ့ဟုတ်ရလားဒီစေတသိက်တွေရှိတာလည်းမမြင်တော်လည်းပဲဟုတ်တယ်လို့ဆက်ဆက်ကြည့်ရင်ယုံကြည်မရှိဘူးလားအင်းတခါလေအမှားကြီးနဲ့တတ်သွားထင်တယ်ဟုတ်တယ်အဲ့ဒါမဟုတ်မလို့တိတာလည်းဟုတ်တယ်ဟုတ်ရလားအဲ့တတိမထားလိုက်လို့အားမဆက်လို့ရှိရင်တတ်သွားထင်ဆက်ပြီးတော့စကားတွေပြောမနေဘူးလားဒီခါလေးပြောရင်အားသက်လို့ရှိရင်ပြောစရာစကားရှိသေးလားအဲအဲ့ဒါလည်းဟုတ်နေတာပဲဒါဆိုရင်ယုံကြည်မှုအပြည့်အဝရမသွားဘူးလားသိကြလားရမလားအမေဒီညာဘုံတို့ညာမလာကန်းဆိုတာသွားပေါက်ပြီလားပေါက်ပြီနော်စပိုင်းတင်တာပြန်သွားရအောင်အဲ့တော့အခုတော့ဖြတ်တယ်ဖြတ်တယ်ပါပြီကဲဆက်တာသွားမယ်တဲ့
ရှုတဲ့ဉာဏ်လေးကိုရုပ်သိမ်းလိုက်ဥပဒနာနားလိုက်ရင်တဲ့အမောင်ကရှင်းတတ်တာပေါ့တတမငါပေါ်လာတယ်ဥေပေါ်လာတယ်တကားတွေပြီးဆက်ပြီးဟုတ်လားဆက်ရင်တနှလုံးသွင်းတာပဲပေါ့မျိုးစင်ချပြီးပေါ့နော်အဲသွင်းတဲ့နထာပနာလို့သွင်းတဲ့နေရာမှာတဲ့ဒါလည်းပါအောင်အဲ့တော့ရထာပနာနဲ့ဥပါပေးတယ်နော်ဖြူတော်ဘုရားကြီးကြည့်တယ်ဥဒိပြီးလိုက်မိတယ်တကူရှိတာဟုတ်လားဟုတ်ပါဘူးကိန်းတဲ့ဆန္ဒတ္တဝါစိတ်ပြန်ဓာတ်ပြုလို့ရောင်ကဖတ်တာတဲ့ဟုတ်ပါလားအဲ့လူတွေဟာတွေးတာထာပနာပဲပေါ့တတိတွင်းတာနော်တွင်းတဲ့ခါမှာမမောရိကထဲမှာသူတိမ့်ထားတယ်လို့ပေါ့ထဲ့တာပါသူငါတ္တဝါထင်ပြီးတော့ဆက်တဲ့နေရာမှာတဲ့ဒီခက်ညံ့ညံ့ပုံကိုယ်တွေကကိုယ့်ဘက်ကကိုကြည့်တယ်ကိုယ့်အမြင်နဲ့ကိုနေတယ်ဆန္ဒနော်ကိုယ့်အလိုကြရင်သဘောကျတယ်ကိုယ်ပဲသင်ပေါ်ခြင်းနဲ့ကိုယ်ပဲကြော်တော်ခြင်းနဲ့ကိုယ်ပဲနေရာလို့ဖြစ်တယ်။မြတ်တဲ့တာမကြိုက်တဲ့အဲ့အာရုံပဲတွေးပြီးတော့ထည့်ထားကြတယ်။ဟုတ်ပေါ့လား။အဲ့ပုဂ္ဂိုလ်တွေကမချမ်းသာဘူးသူကိုမကြည့်ဘူး။အယောင်တည်းမရှိဘူးနှိမ်ပါလာမှာ။ဟုတ်ပေါ့လား။စောင့်ကြည့်စောင့်ကြည့်အဲ့လိုနဲ့ကြိုးစားပြီးရှာတဲ့ပုဂ္ဂိုလ်တွေကသေသာသွားတယ်တစ်သိမဖြစ်ကြဘူး။သိမထားကြလို့။ဒီကမ္ဘာမှာကူတစ်သိဖြစ်တဲ့ပုဂ္ဂိုလ်တွေရဲ့အော်ပါလေမိငုံးနေဦးကကဘာမှာပေါ်နေပြီနော်ဘုရားဟောနေကြိုက်နေဗျာသူကလူလူချင်းတန်မိုးထားတာကိုနတ်မိတ်ဆိုတန်မိုးထားတာဆက်ဆိုမေတ္တာပဲပေါ့ဘုရားကပုံဖော်တဲ့အခါမှာကိုယ့်ဘက်ကကိုမကြည့်ဘူးခဏရင်လေးကိုကြည့်ပြီးတော့ပြောစီချင်တာတန်မိုးထားချစ်တာသူကအောင်မြင်မှုကကိုအောင်မြင်မှုပဲဟုတ်ပါမလားအဲ့မေတ္တာနဲ့ပါတော့အေးတပ်ပေါ်တော့မှသူအဆန်လန်းဖြစ်သွားတကူကြီးလားပါပါလားဒါပါရိမ့်ပြီးတော့ရိမ့်မိနေပြီနော်နိုင်ငံသားဒီအနုပညာရှင်တွေကလူတိခတ်တဲ့တင်းဆိုတဲ့အပွဲဆိုရင်အရာအောင်မြင်တာပိဋကက၄၅တောင်းလာတာတဲ့အာစမိတ်ဒေါကင်ဆော့တဲ့ဘာသာပြန်မှာသွားတွေ့တာနော်အမှန်တန်တော့ပါဆရာမကြီးအမှန်တန်ဘာသာပြန်ကောင်းတယ်အဲ့မှာဘာကြောင့်အောင်မြင်တယ်လဲဆိုတော့အောင်မြင်တဲ့အကြောင်းရင်းကိုလူခပညာရှင်တွေကလေ့လာကြအထူးရကြကတော့တဲ့ပိဋကနဲ့တွေ့တဲ့အချိန်မှာသူရဲ့ခံစားချက်ကိုမှတ်တတ်တယ်။ပိဋကတွေ့ပြီဆိုရင်သူကကြံတာမေ့သွားတယ်။ပိဋကကိုတကယ်ချက်တာတဲ့။တမိုးထားပြီးတော့တကယ်ပြောပြီးသူကရင်နဲ့ပြောအောင်လို့ကြိုးစားပြီးတိခတ်သွားတာပဲ။မထင်မှတ်တဲ့တန်တင်းနဲ့ပေါ်ပေါ်လာတာလူတွေလည်းတောင်းရင်မေ့လောင်သူပြောတာတဲ့။အဲ့ဒါထူးခြားချက်ပေါ့။ဒါမှမဟုတ်လည်းချက်ကြအားပေးကြတာ။အဲ့တော့တောက်ချက်ချတဲ့ဒီအဖြေပေးတာဒီသဘောကြတာပါဥစ္စာရှင်ငွေတွေတိုက်တာတွေကားတွေအောင်မြင်မှုဆိုတာတဲ့ဘေးဘက်ပစ္စည်းတွေပါတဲ့ဘာသာပြန်တဲ့ပုဂ္ဂိုလ်တော်လာတော့ဘေးဘက်ပစ္စည်းတွေပါတဲ့တကယ်အနှစ်သာရတစ်ဖက်သားပြောတာကိုခံစားပြောတဲ့ပိဋိယာကပြမအင်အားပါတဲ့တုံးလိုက်တော့ဖျောင်းနဲ့ကြိုက်သွားတယ်ဟောပေါ့လားအဲ့ဒါကုသိုလ်ခေါ်တာဘယ်လိုခေါ်လဲကုသိုလ်ကအေးတတ်ပါပဲတဲ့မှတ်ထားနော်ဒီတွေးတဲ့အခါမှာအစာစားသူလို့ပဲဒီနေ့အေးလာအောင်အေးတဲ့စိတ်ပြန်လာမှသဘောရှိတာအဲ့အာမှာဆွဲအားဖြစ်တဲ့ချမ်းသာတာဒါပေမဲ့ဘုန်းကအဲ့ဒါမသိကြဘူးလေဟိုငါလို့ရတာပဲပတ်စံရှိဖို့လို့ရတဲ့ချမ်းသာပေါ့နော်မဟုတ်ဘူးဘယ်နေလဲဟောပါလားအဖေရရှင်ကခေါ်ခဲ့တဲ့နှစ်ပေါင်း1560ကျော်သွားပြီလေဆိုတော့နှစ်ကြာတော့အာဒီဟောတယ်နေတယ်တိမ်မြုပ်ပါတာပေါ့ဘုန်းတော်လည်းအဲ့ဒါမနေ့ပြန်ရှာနေရတယ်ဆိုတော့ဟောတာကိုမနေ့လိုက်နေရတယ်ဟောတော့ဟောနေတယ်ပါဠိဖြစ်လို့လူရမ်းမယ်လေအဲ့ဒါကုသိုလ်ရှိရင်ချမ်းသာတယ်ကုသိုလ်ချမ်းသာဆိုကုသိုလ်တော့ကုသိုလ်ပြောတာပဲကုသိုလ်ပြန်ဘုန်းကစလုံးမပေါ်နေတာလေကုသိုလ်ပြောလိုက်ကြတယ်ကုသိုလ်ဆိုရင်စာပေါ်မလာဘူးလားဒီမှာမပေါ်ဘူးစလုံးတော့ပေါ်တာပဲလေကုသိုလ်ရှိရင်ချမ်းသာဆိုကုသိုလ်တော့စလုံးတော့ပေါ်တာပေါ့အဲ့ပြန်ပြောမယ်နော်ဘောင်းချီပြားကြည့်ကဲတညိုလေးကိုရှာပြပါလို့ပြောမယ်ရှာလို့မရဘူးလားအဲခေါင်းရှိပြန်ကုသိုလ်ရှာပြပါဆိုရင်စလုံးတော့မပေါ်ဘူးလားအဲအဲ့ရတွေ့လားဆိုတော့တွေ့ဘူးအဲအဲ့ဒါမှခက်တယ်လားဟိုတိတညောင်းနဲ့တကယ်တော့မသိဘူးနားလည်မလားအဲ့ဒါအရေးကြီးဆုံးပဲလေနားလည်မလားအဲကုသိုလ်ပြန်သွားအောင်ဒါနော်ညကြလည်းဒါဆက်ဟောမယ်နော်ဒီကုသိုလ်တဟမှတ်ထားပါအမနာအာကြီးတဲ့ဋ္ဌကြီးမေတ္တာနဲ့ရှင်ထားတဲ့ဋ္ဌကြီးခေါ်တယ်နော်
ละอาจิแลสวยตั้งไปได้ญาณเนาะยัดไหนเนี่ยลักษณะตรงนั้นน่ะบาปิดตรงเนี่ยขันธ์นั้นผิดออกตัวที่สอบไปไหนน่ะเอ้ออาหมดกูอย่ามาแกเนาะสีว่าอุษาอารมณ์ตัวแซ่ไปทาได้นะตู้นั้นน่ะไม่แก้จะละไปไสนาหลุนั้นเลยอ่ะแม้ละอาจิได้แท้อารมณ์มันชื่อเลยอารมณ์มันแลชื่อเลยตลอดโลหะมันไม่ติดโลแค่นี่นะบ่ละชื่อหลุพะยาเข้าไปแค่ตู้ ညာနဲ့ဆိုတော့နံပါတ်1ဘာကိုခေါ်တယ်လဲလို့တဲ့ရိုက်ပြီးမှကျင့်လို့ရမှာပေါ့ဟုတ်ပါလားအဲ့ဒါဒီဘယ်အချိန်မှပေါ်လာလဲလဲအချိန်ခါရှိတယ်ဒီဘယ်အချိန်မှအဲ့ဒါပေါ်တယ်လဲလို့လဲမသိရင်ကျင့်လို့ရပါမလားဟုတ်တယ်ဘယ်နေရာမှာပေါ်လာလဲဆိုတော့သိမှရမှာပေါ့သူဖြစ်ပေါ်တဲ့အကြောင်းဘာကြောင့်ပေါ်လဲဆိုတော့အကြောင်းမသိဘဲနဲ့ကဲသူ့ကိုဖြစ်ပေါ်လို့လည်းရပါမလားအဲ့ဒါအဓိ
ไอ้เมฆุเนี่ยตัวปัญญาชินဖြစ်လာတာตถาจะจะစဉ်းစားတော့ဒါပဲမသိပင်တယ်ပဲတရက်ပင်လို့ပြောလိုက်ရင်ဘာကိုခေါ်လဲဆိုရင်တကယ်ရှိရင်ပြလို့မရဘူးလားပြန်ပောက်တဲ့အချိန်နဲ့ပြလို့မရဘူးလားနေရာလဲပြလို့မရဘူးလားအကြောင်းလဲပြလို့မရဘူးလားတကယ်ရှိရင်ရတယ်ပေါ့အဲ့မေကောင်းတဲ့ဖြည်းဖြည်းနဲ့ပညာရှင်ခေါ်တော့လဲပဲအတက်ခံရတာအဲ့ခေတ်တုန်းကဖះရသွားပြီအဲ့လိုစစ်ဆေးတာအဲ့တော့ဖះဆိုတာကပြပါသာမန်ဖះပြပါဆိုတာဘယ်ပြနိုင်မလဲသူမမြင်ဘူးတဲ့သူဆိုတော့ပြလို့မရတော့ကာမီကအဲ့ဖះဖြစ်တဲ့အချိန်ပွင့်တဲ့အချိန်ပြပါဆိုတော့ဘယ်မှမပြနိုင်ဘူးနေရာပြဆိုမပြနိုင်ဘူးအကြောင်းလည်းပြနိုင်ဘူးဆိုရင်ဒါကကိုယ်စိတ်ကြကိုဖះကိုဖန်ဆင်းထားတာပါတဲ့ဖះကဒီမှာတော့သူကဖះဖန်ဆင်းထားတာပဲပြန်ပြောလိုက်တော့မခံနိုင်ကြတော့ဗာသိကောင်းကသူတက်ပြစ်တာတက်ခံရဘူးတော့ဘောနောထားလိုက်တော့အဲ့တော့စဉ်းစားကြည့်အမှန်တန်ကောင်းတဲ့စကားဖြစ်တယ်ဒါမှလို့နောက်ဆုံးအဖြေကသူ့ကိုသူပြောတယ်ဘာမှမသိဘူးတဲ့ဒီဘာကြောင့်စကားပန်းလာတာအဲ့ဒါဖယားရဲ့အရာကြံစည်တာခေါ်တယ်ပဋိစ္စသမုပ္ပတ်ဘာခေါ်လဲအကျိုးတရားဘယ်အကြောင်းကြောင့်ပေါ်လဲဆိုတာလေ့လာတာဟုတ်ပေါ့လားကျေးဇူးတရားကိုလေ့လာတာနော်အကျိုးဆိုအကြောင်းကျေးဇူးလေ့လာတာအဖယားအရာကြံစည်တာရမှာတော့ဘူးလေဟုတ်ပေါ့ဥပမာဖြင့်ကတူတရားနားလေးတွေမတူကြဘူးတစ်ချောင်းမတူဘူးအဲ့ဘာကြောင့်လဲမေးအကြောင်းရင်းဘုရားမပြနိုင်ဘူးလေဖះပြရဲ့ဟုတ်ပါလဲသွားအချောင်းလေးတည်းပြည့်စုံမပြည့်ဘူးအခေါ်ထားရှိတယ်ဘာကြောင့်လဲမပြည့်နိုင်ကြဘူးဖះကဟောပဲခဲ့အကြောင်းရင်းဖះပြည့်တယ်လေဟုတ်ပါလဲအဲ့တော့ဖះအရာပြည့်ကြသီးတာဟုတ်တော့ဒီမင်းကအမှန်တန်ကောင်းတာဟုတ်ပါလဲအဲ့တော့ဒီမင်းကလည်းသူပြန်ရှာမှာနော်အဲ့တော့ကုသိုလ်တဲ့ဆိုတာဒီနံပါတ်၁ရှိတော့ရှိတယ်အကောင်ထေကိုခေါ်တာမဟုတ်တော့စကားပြောတာမဟုတ်ဘူးဘယ်အရာဖြစ်ဖြစ်ပါသမုခံတဲ့အရာတော့စကားမပြောပါဘူးအပြည့်ဖုံးကကဲပန်းအောင်လို့ပြောလိုက်တယ်ကြည့်လိုက်တယ်ဒီအိုးကြီးကကျွန်တော်ပန်းအောင်လို့អော်လားစကားမပြောဘူးလေလက်ညှိုးလို့ပြောလိုက်တယ်ကဲလက်ညှိုးကစကားဒီချောင်းကစကားပြောလားလက်ညှိုးမဟုတ်ဘူးလို့ပြန်អော်သလားဟိုစကားတက်တက်လေတကယ်လုံးဝတကယ်မဖြစ်တကယ်ရှိတဲ့အရာတွေစကားမပြောဘူးအဲစကားရှိတဲ့စကားမပြောတဲ့အရာတွေကိုကိုနည်းကွာနဲ့နာမည်ပေးသွားကြတာဟုတ်ရဲ့လားကိုလည်းဖះရှင်ကစကားမပြောတတ်တဲ့သဘောတစ်ခုရှိအဲ့သဘောကအမှန်အားကြီးတဲ့ဓာတ်ကရှိတော့ရှိတယ်အဲကုသိုလ်တက်လေစကားမပြောတဲ့ဓာတ်သဘောတစ်ခုဖះကိုစားပြလိုက်တယ်နာမည်နှစ်ကအကောင်တယ်မဟုတ်တော့ဂိုင်လို့မရဘူးဂိုင်လို့မရဘူးအဲမျက်စိနဲ့မြင်လို့လည်းမရဘူးရှိတော့ရှိတယ်တော့ပါလေအဲ့တော့ဒါတော့တော့မသိတာတိတယောင်နဲ့မသိဘူးလေတိတယောင်ယောင်နဲ့မသိတာမသိတယောင်ယောင်တော့တိတယောင်ကတော်တော်ဆိုးတာဒီလည်းမသိဘူးတော့ပါလေတကယ်စစ်လဲစစ်ကိုမဖြေနိုင်တော့ဘူးလေနဲ့လေလားအဲ့တော့ဘယ်ချိန်ပေါ်လဲဆိုမသိတော့အောင်အဲ့တော့မသိနိုင်ဆိုရင်လည်းကျင့်လို့ရပါမလားအဲ့တော့သိနိုင်တယ်တဲ့အရသာလို့သိဝင်ရှိတယ်တဲ့အဲ့လေအညာခဲကိုဝါစားမယ်မချိုးဘူးလားချိုးပါရဲ့ဘုန်းကြီးချိုးတာကိုကြည့်ကျင်တယ်လို့ပြောမယ်ချိုးတာလေးကိုပြပါဆိုပြလို့ရလားမရပါဘူးအညာခဲတော့ပြလို့ရတော့ချိုးတာပြလို့ရလားမရဘူးအဲဝါစားလိုက်မယ်ရုံနံပေါင်းလောင်းတော့ရှာမှာချိုးတာမပေါ်ဘူးလား
ไอ้ชูแดงกูแก้แค่เบียร์นะทองดีก็น่าชูแดงอ่อละประกาศเบียร์ละไก่ลูกยาละเมียละชีเราไม่ชิวละไอ้แดงมาชีแน่สิเดี๋ยวนั่นแหละมาละไอ้แดงแบบว่ากูตัวอักลัวเลยข้าจะมึงเนี่ยคอยยาละมันจะคอยยาเลยเออบอกนะเออตอนที่เนี่ยแค่จะเบสเชนเป็นยามาพอได้ข้าจะมึงได้สุดชาจีมาเลยว่าสาวหรือยุ่งหนาบองในเชียงมาเพชรดาวาหรือเชียงนี้อาจจะหรือไม่ยาวละเอ็ดีมาจะเราเป็นรูปยามันเลยสิงห์อาพยายามจะไงเนี่ยสิกะอายุจะซาจีสิมีเด็กป่วยมาปวดอะไรวิจารปวดอะไรดีเอ็งเจ้าดูไหมขณะเราบีเซบีเอ็งอย่าบาลูเรียดูแลดูเช่าดูเนี่ยดูแลเช่าดูเองดูเองเนี่ยเอลามลาบูลามลาแต่ที่ไหนมาเก่าเนี่ยนั่นเลยพี่เนาะแต่มีจังดูแลเอาไหมแกดูเองดูเนี่ยรู้ไอ้ที่ไหนปวดอะไรดูเองเนี่ยนั่นลงเอลามลาบูลามลาเอ็งอย่าลามาเก่านั่นเลยนะนั่นแหละเนาะเอออะไรเบื่อละบ้างเนี่ยเออแล้วต้องได้มีอะไรสิ่งอะอายุนี้จะซาหรอเนี่ยเช้าวันนี้เดี๋ยวส่งมาอะไรมาเสียไปยศเสียงเพลงก็รู้ไปอุบาบีดว่าเลยเด็กเด็กเด็กอินเดียแนบท่านต้องรู้ว่าโพสต์อีกว่าเนาะเพราะเราเพลงก็การเราจะเสียการมันจะเสียรวมเช้าอะไรเนี่ยอันนี้จะเราที่จะโพสต์อีกว่าเนี่ยนะเออชอบพูดอะไรดูสิเด็กเด็กพอมาเล่านะเออพอเราเสร็จจะซาละไปดิจะซาหรอวะเนี่ยซาดูไปแต่ลงนามาเด็ดพัดลาเด็ดเดียวแต่ดีเป็นเสาร์ดีเช้าเขาไปแข่งนะยันดาตุ้มขันเสาร์พี่อายุเป็นเนี่ยเดียวสุดบ่พ่อเสียดมามาสาวดูแลยันมาพับบานเนี่ยสาวดูแลบ้านเนี่ยแต่เสาร์จิ๋วเนี่ยเราจะให้นานเลยดูเนี่ยอย่างกูแบบเนี่ยตัวเลยไหมต้องบอกนะเรายันแต่แกยันหันดาพี่เด็ดเดียวซาเบจวนเนี่ยสรุปยีตาดาบอลไล่สุดว่าพอดุริยาช่วยเจนตาเนี่ยสารพยาดีเป็นสารพยาฉันดายีเนี่ยซาเบจวนเจ้าจะไม่ชิวเนาะเขายีเนี่ยสาวสุดว่าเนาะโอ้ห้องสุดเลยตัวดุริยาไอเดียปาละนั่นตัวเป็นเนาะด้วยยิ่งมาเนี่ยญาติถามดูไปฮาริยาดีสุดท่านเนี่ยวัยรุ่นทั้งหลายเนี่ยข้างล่างบุปผาเนาะเทียมันเนาะดีสุดสุดละเอ๋เลยตีโซปุ่นเนี่ยตีโซเนี่ยเอ็ดอะไรไปรู้ขอเลยตีโซปูดอะไรตีโซตีดาอุณาลุขอเลยเนาะพัดทางเราวายอดได้จะเราทักการสุชาวสุริยตมยุบยองเลยเดี๋ยวห้องได้ดูทำไมชี้ได้เดี๋ยวได้หกบาทเนาะตอนไหนดูปูดาห้องเนี่ยเอ็ดอะห้องแต่ด้วยมันรู้ทัดเดียร์ยากตัวทัดละละข้างน้ำมันเนี่ยตียาละแกไม่เจนน่าเสียดีมาเลยมาอะไรช่วงไม่ได้อะไรวิไลไม่อยากเอลามาลาปูลามาลาเนี่ยย่ออย่าย่อลามาลาเนี่ยลามาลาอะไรอากูดูเอาไปละต้องเปียสีกูมีน้องมาทาแกเส้นพี่ยอมยึดดาบองเลยมาคนอะไรไม่แกตึ้งมาปฏิชาไปเลยยึดดาบองเลยดูสิเอมาลาบุญละก็ได้ยาเราเปียเจนุแกชื่อเพลงกันเลยเด็ดว่าพี่ว่าพี่ว่ากันเลยว่าชื่อเลยเนาะตัวซาลาจีพี่เนี่ยเอ๊มันเร็วละอะไรกูรู้พอบอกละเอ๊อองจะซานเห็นลูกชิ้นอากูรู้ทัดละบัวองจะซานเห็นอากูรู้แค่นี้เอาไว้ละแต่ที่นี่ก็เอ๊มันนี่ละเอ๊รามยาลาปูรามยาลาทะเลตีดับแต่อากูรู้พอบอกละเออเมื่อเราที่อายุปีแล้วจะพูดนั้นไม่ได้ยากเลยท่านเห็นไหมนะเออบุรุษเองมันทำอายุเดียวก็หน่วยเสร็จเรียนนี่ด้วยพิจิตรก็หนาไปอย่างมีดูรู้ว่าจะมาหนาไปหนามิวส์อะไรที่เป็นดาวอาเมียลุ่มจ้าสิพิจิตรนะมงคลปอนาเรามิวส์จะกงเนาะพยายามมีชีวิตเราอย่างนั้นก็มาซื้อพิจิตรหนาไปถูกจ้ามาหนาท่านเห็นไหมนะอีเนี่ยสุดมิตรบ้างมาอีนั่นเลยพัฒนาอย่างไรโดยเด็กคนเด็กเช็ดเด็กก็ตัวนั่นก็เช็ดตัวเราบ่เด็กแบบนั้นทุกทีเราบ่เขาบอกแล้วไอ้เสียเสดามันมีเงาหรอกแต่เมื่อมาทำมีใจกูเลยนั่นแหละนะเราบอกไปนะเราคู่ต่อคู่แพร่ดับเวลาแพร่ดับไปเนาะแต่สมัยเดินทางยังตัวอะไรเบาเ
တွေးရပေါ်လာမှာစဉ်းစဉ်ကြဲကြဲမဲ့ခင်အချင်းဉာဏ်ပေါ်လို့ရှိရင်တော့တတ်တော်ဖြစ်နေဆက်တွေးကြရှိပါမလားရှိတော့ဘူးလေဟုတ်ပါလားဟောတော့ဘဝအဆုံးရောက်သွားပြီလေဌာန၅ပါးတဘာဝတတ်တာမရှိတဲ့အပြင်သူရဲ့ပြည့်စုံခြင်းကိုနှလုံးသွင်းတော့ကြောင့်ဆက်စရာရှိသေးလားဟောဆက်တွေးတဲ့ငါမမရှိတော့တာဘူးနေတမ်းမမဆိုတာငါလို့ခမည်းပိုင်တယ်မပြောရောင်းသိတာငါလို့မဟုတ်တဲ့ပြင်ဘာသူကပြောပြီးတော့အဆုံးတတ်တာမြင်တော့ကြောင့်စကားပြောတဲ့သူငါတတ်တော့ပေါ်သေးလားအဲ့ဒါကပြတ်သွားပြီပေါ့ဟုတ်ပါလားပြတ်မလာတော့ဘူးနော်အဲ့တတ်တာထင်ရင်ဆက်မှာပေါ့အဲ့ဆက်တဲ့နေရာလေးမှာသူရဲ့ကိုယ်လို့ဆက်တွေ့တဲ့နေရာလေးမှာတစ်ဖက်သားရင်နဲ့နှလုံးနဲ့မှအေးချမ်းပါစေလို့ပုဂ္ဂိုလ်နဲ့သူစိတ်သိရတာဝိရှေပုံလေးကနော်တက်ပြီးတော့မှဆက်လို့ရှိရင်အကုသိုလ်ဖြစ်တယ်ဟုတ်ပါလားအကုဘကကိုကြည့်လို့ကိုယ်အယူဆနဲ့မတည့်တဲ့ဒေါသဖြစ်လို့ဆိုရင်ရှုံးပြီဖြစ်နေတာဖြစ်မလာတာရှောက်သေးရင်တော့ရှုံးနေတာပဲဟုတ်ပါလားအဲ့ဒီမှာကံနေရာလေးမှာအကုသိုလ်ကံဖြစ်နေတာတဲ့တဘိုးကြတော့တာပဲဟုတ်ပါလားနားလည်ပြီနော်အဲ့အကျိုးပေးရတော့အနာဂတ်စီသွားမှာပါလို့မှတ်ထားမယ်ဘာပေါ့ကြမလားရပြီနော်ကုသတော်ရိပ်စားမိပြီလားနည်းနည်းစဉ်းစားစဉ်းစားနေနဲ့ပူလို့အရှင်မကြီးမနဲ့ဆိုရင်မျက်နှာရောလှပါဦးမလားမှန်ပါပါဘုရားဒီကောလှသေးလားမှန်ပါပါဟုတ်တယ်ဒီကောလုံးတက်ပြီးပြတ်သွားတာနဲ့လည်းအရန်ရှုံးသွားတာဘာပေါ်ရလဲအဲမေတ္တာပေါင်းလို့ရှိရင်အေးပြီမျက်နှာလမ်းမလာဘူးလားမှန်ပါပါမှန်တယ်ကောင်းတာလေအဲ့လောက်တော့အခက်ခတ်တာမှာပေါ့အမေစဉ်းစားတွေးတဲ့အခါမှာနှလုံးပူတာကောင်းလားနှလုံးအေးတာကောင်းလားအဲ့အောင်လက်တွေပေါ့ထက်တာပူရတာဟိုဆောင်ရက်ပြောပြောစရာပြောဘူးလေအင်းနဲ့မြုပ်ကြီးရတဲ့ပူတော့ပူတယ်ပြရတဲ့ဝင်လဲမကောင်းဖက်လဲမကောင်းပူတယ်ပြရတဲ့ဒါပေမဲ့သူ့ပါမလဲစားကောင်းတာတဲ့ခက်နေတာတို့အဲ့အပူလေးနဲ့နေကျင်တာများနေတာပေါ့အဲ့အေးတဲ့နေရာလေးကြာကြာမနေကျင်အပူလေးပြန်သွားကျင်တာဖြစ်နေတာနော်ဒီမှာတရားနာရဲ့ကဲတရားဒီမှာထိုင်နေမအေးကြဘူးလားဒီမှာနေပါလားမဟုတ်ဘူးအပူပြန်လှည့်နေတာပဲမြေကြီးတွေဖြစ်နေတာပါမစားကောင်းလို့အဲ့တော့မကြသမီးဒီဘက်ပေါက်တဲ့ဆိုရင်နော်ဒီမှာခဏနားပြီမယ်နော်ညကြလဲသူဟောစရာကြံသေးတာနော်အဲ့တော့မကောင်းမှုရှောင်းကောင်းမှုစားဒီဘောစိတ်ကိုကုနာအပြောပါဦးအဝေးမဘူးနော်ကျင့်ရမှာဘယ်ချိန်မှာကျင့်ရမလဲဆိုရင်လက်ရှိအချိန်မှာပဲကျင့်ရမှာပြန်ပြောပါဦးအချိန်ကပြည့်စုံသွားပြီနော်အစ်စ်အစ်စ်မရဘူးလားတစ်တည်းရတဲ့ခွင့်ရေးကိုဘုရားနှလုံးသွင်းလွှဲသွားတာနဲ့အောက်ဖက်စုံသွားလိမ့်မယ်ခွင့်ရေးပြီးနေတာနော်နှလုံးသွင်းတဲ့တွင်တဲ့ဟာဆက်တွေ့တဲ့မှာကုသိုလ်ဖြစ်အောင်တွင်လိုက်တဘိုးကြီးတာပေါ့ခွင့်ပေးတဲ့အချိန်လေးကိုဘုန်းတော်ကဖြုံးမပြနဲ့လို့ပြောချက်နေတာဟောပါရလားနားလည်ပြီနော်အဲ့တော့တယောက်တည်းအခန္ဓာကပိတ်လူမသိအောင်တယောက်တည်းကြည့်ကြည့်ပြီးတော့ရုပ်ရှင်ခိုးကြည့်မယ်ဘုန်းတော်ခိုးကြည့်မယ်ဒါကတော့ဖြစ်စေရှောက်ကြည့်နေမယ်ဆိုရင်တကောကြည့်မှလားကြာပါလားကြာပါပါဘုသူရှောင်းတော့ဘုသူရှောင်းပါပါတရားလားတရားပါပါအဲ့ဒါအဲ့ဒါကိုတယောက်တည်းကြည့်ဦးမှလားပြောတာပဲရောမလားမသိဘူးရှင်းရှင်းလေးမရှုပ်ဘူးလေတော့ပေါ့ကရလိုက်ပြီနော်ကြည့်ခဏနားပြီမယ်နော်လက်စီရတော့ဒီကဲဆိုဘုရားရှင်ဟောကြားဆုံးမတော်မူတဲ့အတိုင်းကုသိုလ်တရားကြီးတဲ့ပြည့်စုံအောင်ဖြစ်နိုင်ကြပါစေကုသိုလ်တရားများရင်တကူကြည့်ပါရဲဆွာပြေပါရဲလောကချမ်းသာရဲ့အားလုံးကိုတဲ့ဆွဲပေးနိုင်ပါရဲဒီရင်ညာဖြစ်တဲ့အရင်တဲ့အလင်းတက်ကိုအားပေးတယ်ဉာဏ်ကိုအားပေးသဖြင့်ဘုရားရှင်မိန့်တော်မူခဲ့တဲ့အင်္ဂါ၈ပါးရှိသောအရိယမေကျင့်ကိုလည်းနားမိပါလိမ့်မယ်။ရှင်သုံးနိုင်လို့အိမ်မမြတ်သာပွားများရေအိလိတာတတ္တိကိုကွန်ခန်းလို့ဒနဆက်ပြတ်ခါဇာတိမလားခန္ဓာဇတ်သိငြိမ့်နိုင်ကြပါစေ။
นะโมตัสสะภะคะวะโตอะระ